ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܥܡܘܟܘܢ ܝܢܐ ܡܝܩܪܢܘܟܘܢ ܘܡܚܒܢܘܟܘܢ ܙܢܐ ܝܘܚܢܘܒܐ ܡܢ ܐܬܪܐ ܕܪܘܣܝܐ ܘܪܒܝ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ. ܓܘ ܚܘܪܙܐ ܕܐܕܝܘܡ ܒܬ ܐܙܠܚ ܥܠ ܡܕܝܢܬܐ ܕܫܝܟܓܘ ܘܒܬ ܗܘܝ ܠܢ ܬܦܩܬܐ ܥܡ ܣܦܪܐ ܪܒܝ ܢܝܢܘܣ ܢܝܪܪܝ. ܡܢ ܩܕܡܝܬܐ ܕܪܝܢ ܫܠܡܐ ܥܠ ܪܒܝ ܣܡܝܪ. ܫܠܡܐ ܥܠܘܟܘܢ ܪܒܝ ܣܡܝܪ، ܘܕܪܝܢ ܫܠܡܐ ܥܠ ܡܝܩܪܐ ܢܝܢܘܣ ܢܝܪܪܝ، ܘܩܒܘܠܘܟܘܢ ܝܘܚ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܗܘܝܬ ܒܣܝܡܬܐ ܪܒܐ ܒܫܝܢܐ. ܒܫܝܢܐ ܘܒܛܒܬܐ ܚܬܐ ܙܢܐ، ܐܝܬܠܢ ܐܝܩܪܐ ܓܘܪܐ ܕܐܕܝܘܡ ܥܡܢ ܝܠܗ ܡܘܕܟܪܘܟܘܢ ܣܦܪܢ ܘܡܚܘܪܢ ܝܩܝܪܐ ܪܒܝ ܢܝܢܘܣ ܢܝܪܪܝ ܡܢ ܡܕܝܢܬܐ ܕܫܝܟܓܘ. ܪܒܐ ܨܦܝܝ، ܐܕܝܐ ܡܢ ܩܕܡ ܕܐܙܠܚ ܠܩܕܡܐ ܘܝܗܒܚ ܠܗܘܢ ܒܘܩܪ̈ܢ، ܫܡܥܚ ܠܗ ܡܫܘܚܬܐ ܕܪܒܝ ܢܝܢܘܣ ܢܝܪܪܝ، ܚܙܘܩܝܐ ܩܐ ܐܬܪܐ ܕܚܘܠܡܐ. ܚܙܘܩܝܐ ܠܐܬܪܐ ܕܚܘܠܡܐ. ܩܘܡ ܝܐ ܛܪܝܕܐ ܘܣܓܒܪ ܐܬܪܘܟ ܢܗܪܢܝܐ. ܫܚܕܐ ܒܪܐ ܠܗ، ܩܝܡ ܠܗ ܢܡܪܘܕ ܐܫܘܪܝܐ. ܚܦܘܪ ܓܘ ܥܦܪܐ، ܦܠܛ ܠܘܚ̈ܐ ܗܐ ܒܩܪܝܐ، ܣܗܕ̈ܐ ܕܐܘܡܬܘܟ ܗܐ ܓܘܫ ܡܢܗܘܢ ܒܨܠܡܐ ܚܝܐ. ܐܗܐ ܩܠܐ ܕܫܡܥ ܠܝ ܐܢܐ ܠܐ ܝܗܘܐ ܚܙܘܐ، ܝܗܘܐ ܫܪܪܐ ܘܒܚܕܪܐ ܝܗܘܐ ܐܝܟ ܚܕ ܟܘܟܒܐ. ܪܓܕ ܠܗ ܐܝܕܝ، ܡܘܕܝ ܪܫܡܐ ܘܡܘܕܝ ܟܬܒܐ، ܘܕܐܟܝ ܢܦܚܢ ܪܘܚܐ ܕܙܘܥܐ ܓܘ ܕܐܗܐ ܫܠܘܐ. ܦܪܚ ܠܗ ܒܪܩܝܥܐ ܡܥܠ ܝܡܬ̈ܐ ܒܟܝܢܐ ܕܢܫܪܐ، ܓܢܝ ܠܗܝܩܬܐ ܥܠ ܛܘܪ̈ܢܐ ܨܠܝܐ ܘܢܫܪܐ. ܒܝܠܝ ܘܠܐܬܪܝ ܐܚܟܝ ܦܝܫܐ ܕܫܘܪܢ ܓܫܪܐ، ܠܐ ܗܘܝ ܡܢܝ ܦܬܝ ܕܦܪܙ ܠܗ ܒܥܦܪܐ ܦܫܪܐ. ܦܨܥ ܠܝ ܠܐܪܥܐ ܕܙܟܘ ܫܠܝܬܐ ܒܫܠܝܘܬܐ، ܩܕ ܠܐ ܪܥܫܝ ܣܗܕ̈ܐ ܕܢܦܠ ܠܗܘܢ ܩܐ ܒܘܬ ܨܒܘܬܐ. ܢܫܩ ܠܝ ܥܦܪܗ ܡܙܝܓܐ ܒܓܪ̈ܡܐ ܕܒܢܝ̈ ܚܐܪܘܬܐ، ܫܩܠ ܠܝ ܚܝܠܐ ܘܚܝܠܐ ܓܘܝ ܗܝܡܢܘܬܐ. ܚܙܐ ܠܝ ܒܢܘܢ̈ܐ ܕܐܫܘܪ ܡܪ̈ܕܐ ܠܐܘܪܚܝ ܦܠܝܛܐ، ܨܠܡܝ ܢܘܪܐ ܟܠܝܐ ܒܩܝܪܬ ܐܝܟ ܫܠܝܛܐ. ܙܝܢܐ ܠܪܘܫܐ ܕܪܣܐ ܕܒܚܬܐ ܒܕܡܐ ܣܪܝܛܐ، ܐܝܕܐ ܠܐܝܕܐ ܚܝܠܐ ܠܚܝܠܐ ܠܙܕܘܥܬܐ ܫܡܝܛܐ. ܐܢ ܗܘܐ ܬܠܝܩܐ ܓܘ ܦܪܨܘܦܝܗܝ ܢܗܪܐ ܝܬܝ، ܐܢ ܗܘܐ ܢܦܝܠܐ ܘܡܢܕܪܫ ܟܠܐ ܠܝ ܥܠ ܐܩܠܬܝ. ܚܝܠܝ ܩܘܝܠܗ ܐܝܡܢ ܕܒܝܩ ܠܗܘܢ ܡܢ ܐܝܕܬܝ، ܐܝܟ ܡܚܘܪܐ ܕܥܪܐ ܪܘܚܐ ܓܘ ܐܬܘܬܝ. ܓܢܝ ܫܓܝܫܬܐ ܐܝܡܢ ܡܛܢ ܩܐ ܢܘܗܕܪܐ، ܐܘܪ̈ܙܐ ܒܪܝܪ̈ܐ ܟܠܝܐ ܣܦܪܐ ܣܕܪܐ ܣܕܪܐ. ܢܫ̈ܐ ܙܪܝܙܐ ܟܫܝܪ̈ܝܬܐ ܚܫܝܚ̈ܐ ܠܗܕܪܐ، ܚܕܝ ܫܡܝܪܡ ܢܘܓܝܬܟ ܦܨܥܐ ܠܓܘܡܪܐ. ܠܐ ܗܘܐ ܣܦܝܪܐ ܥܝܢܝ ܬܦܩܝ ܒܥܝܢܐ ܕܕܩܠܬ، ܘܠܐ ܨܘܠܡܢܐ ܒܬ ܗܘܝ ܠܝ ܗܕܟܐ ܓܘܪܐܬ. ܚܙܐ ܠܝ ܢܗܪܝ ܗܠ ܥܠܝܡܐ ܪܚܛܐ ܒܩܝܪܬ، ܢܚܦ ܠܝ ܒܓܢܝ ܕܠܝܬ ܠܝ ܪܚܛܐ ܒܕܘܡܝܐ ܕܣܩܬ. ܐܢܬ ܝܐ ܕܩܠܬ، ܫܒܘܩ ܠܗ ܦܓܪܝ ܒܡܝܘܟ ܥܡܕ، ܡܥܡܘܕܝܬܐ ܐܫܘܪܝܬܐ ܡܢܕܪܫ ܝܠܕ، ܘܢܘܪܐ ܕܟܪܚܣ ܠܘܟ ܗܘ ܒܬܘܡܝܐ ܠܐ ܠܐ ܚܡܕ، ܚܕ ܒܘܠܩܢܐ ܕܩܘܡܐ ܚܕܬܐ ܡܦܩܥ ܘܡܩܕ. ܟܡܐ ܓܘܫܩ ܠܝ ܥܠ ܛܘܪ̈ܢܐ ܫܘܦܪܐ ܕܐܬܪܝ، ܘܟܡܐ ܬܘܢܚ ܠܝ ܘܠܗܒܐ ܕܢܘܪܐ ܫܝܪܐ ܒܨܕܪܝ. ܐܝܟܐ ܚܫ ܠܗܘܢ ܐܢܝ ܕܒܢܐ ܠܗܘܢ ܫܘܒܚܝ ܘܚܩܪܝ، ܩܡ ܥܝܢܝ ܝܢܐ ܐܢܨܘܪ̈ܝܬܐ ܕܪܡܘܬ ܩܕܪܝ. ܩܡ ܟܡܐ ܕܪ̈ܐ ܠܐܟܐ ܦܨܥ ܠܗ ܡܠܟܐ ܢܝܢܘܣ، ܘܠܐܟܐ ܣܦܚ ܠܗ ܓܝܣܐ ܙܚܡܬ ܐܓܐ ܦܛܪܘܣ، ܘܟܡܐ ܡܠܐܟ̈ܐ ܦܝܫ ܠܗܘܢ ܦܪܝܡܐ ܒܣܝܦܐ ܕܐܪܟܘܣ، ܩܡ ܪ̈ܫܢܝܗܝ ܒܟܝܦܐ ܝܠܗ ܛܘܪܐ ܕܙܓܪܘܣ. ܬܦܩ ܠܝ ܒܣܗܕ̈ܐ ܘܡܢܝܗܝ ܚܒܪܝ ܣܗܕܐ ܝܘܣܦ، ܐܝܟ ܚܕ ܢܫܪܐ ܡܢ ܓܘ ܩܒܪܐ ܒܥܐ ܠܗ ܕܪܦܪܦ. ܩܘܡ ܝܐ ܠܘܝܐ، ܫܥܘܫ ܠܗ ܐܝܕܝ ܘܕܡܝ ܫܚܠܦ، ܓܪܘܫ ܠܝ ܥܡܘܟ ܘܒܫܚܘܢܬܐ ܕܙܘܥܘܟ ܡܠܬܝ ܣܪܥܦ. ܓܪܓ ܐܙܠܢ ܘܚܙܢ ܣܗܕܢ ܕܓܘ ܗܓܝܪܟܐ، ܐܢ ܩܕܡܝ̈ܐ ܕܫܩܝܠ ܠܗܘܢ ܬܓܐ ܐܝܟ ܬܪܝ ܡܠܟ̈ܐ. ܓܡܠ ܘܫܝܒܐ ܠܐ ܡܚܝ ܗܘܐ ܠܗܘܢ ܠܐܪܥܐ ܒܪܟܐ، ܣܛܪ ܠܗܘܢ ܫܪܒܐ ܐܝܟ ܬܪܝ ܟܬܒ̈ܐ ܓܘ ܒܝܬ ܐܪܟܐ. ܗܘ ܡܢܓܝܫܐ ܡܬܪ ܚܛܐ ܩܐ ܩܘܠܣܐ، ܡܡܘܚܐ ܝܘܢ ܐܬܪܐ ܕܦܪܢܣܝܣ ܡܓܘܟ ܦܪܣܐ. ܚܕܐ ܐܓܪܬܐ ܢܘܪܢܝܬܐ ܡܨܕܪܐ ܓܝܣܐ، ܒܩܪܝܐ ܝܘܢ ܓܘ ܐܬܘܬ̈ܗ ܚܕ ܗܘܡܣܐ. ܘܝ ܣܝܡܝܠܐ ܠܦܬܟ ܓܪܝܐ ܢܗܪܐ ܕܕܡܐ، ܘܝ ܣܝܡܝܠܐ ܐܟܠ ܠܗܘܢ ܒܣܪܟ ܘܫܡܛ ܠܗܘܢ ܓܪܡܐ. ܐܝܢܐ ܒܕܪܢ ܡܕܝܢܬܐ ܕܣܗܕ̈ܐ ܟܬܒ ܠܟ ܫܡܐ، ܓܘܟ ܢܦܠܬܢ ܘܡܓܘܟ ܩܝܡܬܢ ܘܒܫܪܪ ܚܘܠܡܐ. ܡܢܝ ܡܢܫܐ ܟܫܝܪܘܬܘܟ ܗܘܪܡܙ ܚܩܝܪܐ، ܟܐ ܡܫܡܗܢܘܟ ܠܒܐ ܕܐܪܝܐ ܒܪܘܢܐ ܒܪܝܪܐ. ܟܠܝܗܝ ܓܪܫ ܠܗܘܢ ܘܒܢܦܫܘܟ ܦܠܫ ܠܗܘܢ ܘܢܦܠ ܠܘܟ ܓܙܝܪܐ. ܠܐ ܝܘܢ ܡܨܝܐ ܕܐܕܝܘܡ ܚܙܢ ܦܓܪܘܟ ܬܒܝܪܐ. ܫܩܠܢ ܫܠܡܐ ܠܩܒܪܟ ܡܪܓܪܝܬ ܪܡܙܐ ܕܢܩܒ̈ܐ، ܒܠܒܝܒܘܬܟ ܡܕܟܘܪܐ ܝܘܬ ܒܢܬ̈ܐ ܕܢܝܢܘܐ. ܐܕܝܘܡ ܐܬܝܢ ܩܕ ܝܗܒܢܟ ܚܡܫܐ ܟܘܟܒ̈ܐ، ܩܐ ܚܘܦܛܟ ܕܓܘ ܟܠ ܓܢܐ ܓܘܪܐܬ ܡܩܘܐ. 4 ܐܝܠܘܠ ܦܬܚ ܠܗ ܩܡܝ ܐܘܦܩ̈ܐ ܚܕܬ̈ܐ، ܟܠ ܚܕ ܥܠܝܡܐ ܫܝܪܐ ܢܘܪܐ ܡܢ ܥܝܢܬ̈ܐ. ܡܪܝ ܨܒܝܢܐ ܚܐܪܐ ܒܪܢܝܐ ܘܬܚܡܢܝܬ̈ܐ، ܩܐ ܙܪܝܙܘܬܐ ܫܒܪܐ ܐܠܦ̈ܐ ܕܦܣܘܥܝܬ̈ܐ. ܕܪܢܝ ܚܦܩ ܠܗ ܩܐ ܥܢܟܒܐ ܥܠܝܡܐ ܙܒܢܗ، ܓܘ ܡܙܠܬܐ ܕܡܛܘܪܢܘܬܐ ܓܪܫܬܐ ܙܝܢܗ. ܟܘܟܒܐ ܕܫܚܕܐ ܠܓܠܘܓܐ ܝܗܘܐ ܡܢ ܓܘ ܥܝܢܗ، ܚܫܟܢܢ ܗܘܐ ܘܚܕ ܙܪܝܪܐ ܩܬܝ ܕܫܢܗ. ܚܙܐ ܕܪܘܚܝ ܒܘܫ ܦܬܝܗܘܐ ܠܗܘܢ ܘܣܪܦ ܠܗܘܢ ܒܗܪܐ، ܐܝܡܢ ܕܥܒܪܝ ܓܘ ܒܝܬ ܣܡܟܐ ܦܫܡܢܗ ܗܕܪܐ. ܐܚܝ̈ ܒܕܡܐ ܩܡ ܩܒܠܝ ܠܝ ܒܪܘܝܚܗ ܕܨܕܪܐ، ܥܠ ܦܬܘܬܝܗܝ ܚܕܐ ܬܫܥܝܬܐ ܕܫܘܒܚܐ ܘܚܩܪܐ. ܐܢ ܐܬܠܝܛ̈ܐ ܫܡܝܪܡܐ ܘܣܢܚܝܪܘܝܐ، ܠܢܝܫܐ ܕܩܪܡܬܐ ܗܪ ܒܪܚܛܐ ܘܠܐ ܫܪܫܘܝܐ. ܓܘ ܡܘܪܝܐ ܒܪܘܚ ܙܟܘܬܐ ܡܠܝܐ ܘܪܘܝܐ، ܓܙܝܪܘܝܬ̈ܐ ܕܙܒܢܢ ܥܒܝܪ̈ܐ ܗܪ ܡܚܘܝܐ. ܚܙܝ ܠܩܪܒܬܢ̈ܐ ܠܐܡܝܢܘܬܐ ܓܠܓܡܝܫܐ، ܣܪܝܒܠܝܬܐ ܘܩܐ ܥܒܕܘܬܐ ܒܐܩܠܝܗܝ ܕܝܫܐ. ܩܐ ܣܗܕܘܬܐ ܪܘܫܡܐ ܕܡܘܬܐ ܠܩܨܝܗܝ ܢܩܝܫܐ، 10 ܢܦܠܝ ܘ100 ܩܝܡܝ ܠܫܘܪܪ ܢܝܫܐ. ܚܘܝܕ ܗܘܐ ܠܝ ܥܡ ܚܘܝܕܐ ܕܐܢ ܝܠܘܦ̈ܐ، ܟܡܐ ܢܗܝܪ̈ܐ ܓܘ ܝܘܠܦܢܝܗܝ ܟܡܐ ܚܪܘܦ̈ܐ. ܐܝܡܢ ܕܚܦܛܝ ܐܝܟ ܛܘܦܢܐ ܟܡܐ ܓܪܘܦ̈ܐ، ܥܠܝܡ̈ܐ ܒܫܢ̈ܐ ܘܗܡܙܡܢ̈ܐ ܕܦܝܠܣܘܦ̈ܐ. ܦܪܣ ܠܝ ܩܠܝ ܡܩܢܛܪܘܢ ܕܐܫܘܪ ܗܘ ܕܝܘܕܥܐ، ܪܘܚܐ ܕܩܘܡܐ ܓܘ ܢܦܫܬܢ ܗܐ ܒܙܪܥܐ. ܒܓܘܢ ܒܢܦܫܐ ܠܒܫܬܢ ܚܕܬܐ ܗܐ ܒܨܒܥܐ، ܩܐ ܚܐܪܘܬܢ ܗܪ ܡܩܘܘܚܐ ܘܠܐ ܒܩܛܥܐ. ܡܚܝ ܠܝ ܟܦ̈ܐ ܩܐ ܗܕܡ̈ܐ ܕܒܝܬܐ ܕܩܢܛܪܘܢ، ܒܝܬ ܡܪܕܘܬܐ ܓܕܠܐ ܕܢܘܗܪܐ ܒܥܝܢܝ ܣܩܪܘܢ. ܐܣܘܪ ܚܘܒܐ ܘܕܐܝܩܪܐ ܥܡܝ ܐܣܪܘܢ، ܐܪܥܐ ܩܢܬܐ ܕܟܗܝܢܘܬܐ ܓܘܝ ܚܦܪܘܢ. ܦܬܘܚ ܠܗܘܢ ܟܬܒܟ ܝܐ ܡܕܪܫܬܐ ܕܢܨܝܒܝܢ ܚܐܪܬܐ، ܩܡ ܥܝܢܬܝ ܡܢ ܕܥܒܪܢ ܓܪܫ ܠܟ ܨܘܪܬܐ. ܐܦܪܝܡ ܘܢܪܣܝ ܬܪܝ ܡܠܦܢ̈ܐ ܢܗܪܘܢ ܢܗܪܬܐ، ܘܥܠ ܩܝܢܬ̈ܐ ܕܕܪܐ ܕ20 ܙܡܪܘܢ ܙܡܪܬܐ. ܚܙܐ ܠܝ ܡܪܚܩܐ ܘܐܢܐ ܒܐܘܪܚܐ ܩܐ ܫܩܠܒܐ، ܐܬܐ ܚܐܪܬܐ ܒܢܦܫܝܬܐ ܪܡܬܐ ܒܗܘܐ. ܟܡܐ ܫܬܘܗܪܝ ܒܕܐܢ ܙܘܥܝ̈ܐ ܚܦܪܝܗܝ ܕܗܒܐ، ܒܘܫ ܡܢ ܪܘܚܝܗܝ ܛܝܡܢܐ ܝܠܗ ܥܦܪܐ ܕܐܘܐ. ܐܩܠܝ ܒܣܥܠܐ، ܠܥܦܪܐ ܕܒܪܘܪ ܡܪܝ ܒܘܪ̈ܟܬܐ. ܫܬܝ ܠܝ ܡܝ̈ܐ ܚܠܝ̈ܐ ܘܨܦܝ̈ܐ ܡܢ ܥܝܢܬ̈ܐ، ܡܪܝ ܩܝܘܡܐ ܠܨܕܪܐ ܕܛܘܪܐ ܢܛܪܐ ܡܬܐ، ܕܠܐ ܫܪܫܝܬܐ ܣܝܩ ܠܝ ܘܢܫܩ ܠܝ ܠܒܢܐ ܚܕܬܐ. ܣܥܬܐ ܕܪ̈ܚܡܐ ܩܐ ܥܘܕܪܢܐ ܘܩܐ ܛܒܬܐ، ܡܢܚܘܡܐ ܝܠܗ ܥܠ ܐܪܥܬܢ ܚܝ̈ܐ ܚܕܬܐ. ܠܥܦܪܐ ܨܗܝܐ ܡܓܪܘܝܐ ܝܠܗ ܫܩܝܬ̈ܐ، ܡܕܘܪܐ ܝܠܗ ܣܒܪܐ ܬܠܝܩܐ ܩܐ ܡܬܘܬ̈ܐ. ܐܢܬ ܝܐ ܓܫܪܐ ܕܦܝܫ ܠܘܟ ܒܢܝܐ ܥܠ ܕܠܠ̈ܐ، ܒܫܡܥܐ ܝܘܢ ܡܢ ܓܘ ܟܐܦܘܟ ܚܫܐ ܕܩܠܐ. ܟܠ ܡܢ ܕܩܪܐ، ܟܠ ܡܢ ܕܩܪܐ ܗܩܝܬ ܒܢܝܬܘܟ ܒܫܘܦܐ ܟܠܐ، ܓܘܘܟ ܨܠܐ ܘܥܠ ܕܠܠ̈ܐ ܨܠܘܬܐ ܨܠܐ. ܓܢܝ ܠܒܝܚܬܐ، ܗܠ ܟܡܐ ܡܨܝܐ ܚܡܠܐ ܘܣܦܪܐ؟ ܓܪܓ ܙܡܪܢ ܘܓܘ ܓܓܪܬܝ ܙܩܙܩ ܨܦܪܐ. ܟܡܐ ܕܚܝܐ ܝܬܘܢ ܩܘܕܡܐ ܕܝܝ ܐܝܬܠܗ ܨܦܪܐ، ܘܐܚܬܘܢ ܓܘܝ ܗܓܘܓܐ ܝܬܘܢ ܪܘܚܐ ܕܨܦܪܐ. ܕܥܪܝ ܡܚܙܘܩܝܐ ܐܝܟ ܓܠܓܡܫ ܝܢܐ ܒܣܒܪܐ، ܥܡܝ ܝܪܩܐ ܕܚܝ̈ܐ ܩܝܢܐ ܩܛܝܦܐ ܡܐܬܪܐ. ܗܪ ܒܬ ܚܝܢ ܐܡܝܢܝܐ ܒܪܢܝܐ ܕܒܗܪܐ، ܚܝ̈ܐ ܚܐܪܐ ܐܫܘܪܝܐ ܡܕܘܪܐ ܠܕܘܪܐ. ܪܒܝ ܢܝܢܘܣ، ܡܬܗܘܝܢܬܐ ܝܠܗ ܕܪܒܐ ܒܢܝ̈ ܥܡܢ ܝܕܥܝ ܒܘܬ ܢܝܢܘܣ ܢܝܪܪܝ، ܡܚܘܪܐ ܢܝܢܘܣ ܢܝܪܪܝ، ܘܟܒܪ ܕܗܘܐ ܚܕ ܡܢܝܢܐ ܕܠܐ ܝܕܥܝ ܡܢܝ ܝܠܗ ܪܒܝ ܢܝܢܘܣ. ܡܨܬ ܩܕܡܝܬܐ ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܝܬܐ ܒܘܬ ܓܢܘܟܘܢ، ܡܢ ܐܝܟܐ ܝܠܗ ܫܪܫܘܟܘܢ، ܐܝܟܐ ܚܝܘܬܘܢ ܘܗܕܟܐ ܡܢܕܝܢ̈ܐ ܕܝܢܐ ܐܢܢܩܝ̈ܐ ܩܕ ܝܕܥܝ ܐܢܫ̈ܐ ܒܘܬ ܕܝܘܟܘܢ. ܗܘܝܬ ܒܣܝܡܐ ܩܐ ܕܐܗܐ ܦܪܣܬ ܕܡܘܚܠܝܐ ܠܘܟܘܢ ܩܬܢ. ܫܠܡܝ ܘܚܘܒܝ ܩܐ ܟܠ ܒܢܝ̈ ܐܘܡܬܝ ܕܒܚܙܝܐ ܝܢܐ ܘܒܫܡܥܐ ܝܢܐ ܐܗܐ ܬܦܩܬܐ. ܐܢܐ ܒܪܝܐ ܝܘܢ ܓܘ ܡܕܝܢܬܐ ܕܕܘܣܐ، ܓܘ ܢܝܢܘܐ، ܝܥܢܝ ܓܘ ܡܘܨܠ ܐܕܝܘܡ ܦܝܫܬܐ ܝܠܗ ܩܪܝܬܐ، ܡܢ ܬܪܝ ܐܒܗ̈ܐ ܐܬܘܪ̈ܝܐ. ܢܢܘܢܬܝ ܝܗܘܐ ܐܪܡܢܝܬܐ ܕܪܘܣܝܐ، ܢܢܘܢܬܝ ܐܚܪܬܐ ܡܢ ܝܡܐ ܝܗܘܐ ܡܥܘܢܝܬܐ، ܒܝܬܘܬܐ ܕܒܝܬ ܣܪܗܢܓ ܫܡܘܐܝܠ ܚܢ ܘܐܒܘ ܫܡܘܐܝܠ ܚܢ. ܓܘ ܡܕܝܢܬܐ ܕܡܘܨܠ، ܚܫܒܐ ܠܢ ܥܠ ܬܠ ܟܐܦ̈ܐ ܡܢ ܒܬܪ ܗܘܝ ܗܘܐ ܠܗ ܚܕ ܩܘܡܐ ܕܫܘܘܦ، ܩܝܡܐ ܗܘܐ ܕܪܩܘܒܠ ܡܕܒܪܢܐ ܕܐܬܪܐ ܕܥܝܪܩ عبد الكريم قاسم. ܚܝܐ ܠܢ ܬܪܬܝ ܫܢ̈ܐ ܓܘ ܬܠ ܟܐܦ̈ܐ، ܘܡܢ ܬܡܐ ܚܫ ܠܢ ܡܕܝܢܬܐ ܕܥܝܢ ܙܠܐ ܩܐ ܚܡܫܐ ܫܢ̈ܐ، ܘܡܢ ܥܝܢ ܙܠܐ ܚܫ ܠܢ ܡܕܝܢܬܐ ܕܟܪܟܘܟ. ܓܘ ܡܕܝܢܬܐ ܕܟܪܟܘܟ ܩܪܐ ܠܝ ܓܘ ܡܕܪܫܬܐ ܐܬܘܪܝܬܐ، ܘܝܠܦ ܠܝ ܠܫܢܐ ܐܬܘܪܝܐ ܘܙܡܪ̈ܝܬܐ ܐܘܡܬܢܝ̈ܐ ܕܡܠܦܝ ܗܘܘ ܠܢ ܬܡܐ. ܘܒܚܪܬܐ ܡܘܟܡܠ ܠܝ ܠܝܘܠܦܢܝ، ܗܠ ܡܛܐ ܠܝ ܠܒܝܬ ܨܘܒܐ ܕܣܘܠܝܡܢܝܐ، ܫܢܬܐ 76 ܚܝܫܢ ܠܒܝܬ ܨܘܒܐ ܕܣܘܠܝܡܢܝܐ، ܘ79 ܩܐ ܫܢܬܐ ܐܚܪܝܬܐ ܫܒܝܩ ܠܝ ܠܐܬܪܐ ܘܐܬܐ ܠܝ ܩܐ ܐܬܪ̈ܘܬܐ ܕܡܥܪܒܐ. ܒܩܕܝܡܘܬܐ ܐܗܐ ܝܗܘܐ. ܡܘܕܟܪ ܠܘܟܘܢ ܩܕ ܩܪܐ ܠܘܟܘܢ ܓܘ ܡܕܪܫܬܐ ܐܬܘܪܝܬܐ. ܐܗܐ ܡܕܪܫܬܐ ܐܬܘܪܝܬܐ ܝܗܘܐ ܡܕܪܫܬܐ ܪܫܡܝܬܐ، ܩܕ ܡܩܪܘܝܐ ܝܗܘܐ ܟܠܝܗܝ ܡܠܘܐܐ ܕܡܕܪܫܬܐ ܝܢ ܒܣ ܠܫܢܐ ܐܬܘܪܝܐ؟ ܝܗܘܐ ܪܫܡܝܬܐ، ܕܚܘܟܡܐ ܝܗܘܐ ܐܝܢܐ ܐܬܘܪ̈ܝܐ ܒܢܝܐ ܗܘܐ ܡܢ ܫܢܬܐ 1928، ܒܢܝܐ ܗܘܐ ܓܘ ܟܪܟܘܟ، ܐܝܢܐ ܗܘܝ ܗܘܐ ܠܗ ܪܫܡܝܬܐ ܓܘ ܚܘܟܡܐ، ܐܡܐ ܡܠܘܐܐ ܐܚܪܢܐ ܕܦܝܫܝ ܗܘܘ ܡܘܩܪܝܐ، ܡܩܪܝ ܗܘܘ ܠܫܢܐ ܐܬܘܪܝܐ. ܟܠܗ ܡܠܘܐܐ ܦܝܫܝ ܗܘܘ ܒܠܫܢܐ ܐܬܘܪܝܐ ܝܢ ܡܠܘܐܐ ܝܗܘܐ ܒܠܫܢܐ ܥܪܒܝܐ ܘܐܝܬ ܗܘܐ ܠܫܢܐ ܐܬܘܪܝܐ ܥܡܝܗܝ؟ ܠܫܢܐ ܥܪܒܝܐ ܝܗܘܐ ܘܐܬܘܪܝܐ ܥܡܝܗܝ. ܒܣܝܡܐ. ܒܣܝܡܐ. ܘܡܫܘܪܐ ܠܘܟܘܢ ܡܢ ܣܕܪܐ ܩܕܡܝܐ ܬܡܐ ܓܘ ܕܐܗܐ ܡܕܪܫܬܐ ܝܢ، ܣܒܒ، ܠܐ، ܕܘܡ ܒܦܪܡܐ ܫܘܢܐ ܠܘܟܘܢ ܡܢ ܡܕܝܢܬܐ ܠܡܕܝܢܬܐ، ܘܐܝܡܢ ܗܘܐ ܕܡܫܘܪܐ، ܡܘܕܝ ܣܕܪܐ ܡܫܘܪܐ ܠܘܟܘܢ ܓܘ ܕܐܗܐ ܡܕܪܫܬܐ؟ ܫܘܪܐ ܗܘܐ ܠܝ ܒܣܕܪܐ ܕܚܡܫܐ ܘܣܕܪܐ ܕܐܫܬܐ، ܘܒܚܪܬܐ ܚܫ ܠܝ ܠܡܨܥܝܬܐ، ܡܕܪܫܬܐ ܡܨܥܝܬܐ، ܘܡܘܓܡܪ ܠܝ ܝܘܠܦܢܐ. ܘܡܢ ܩܕܡ ܡܛܬ ܗܘܐ ܠܡܕܪܫܬܐ ܐܬܘܪܝܬܐ، ܩܪܝܘܬ ܗܘܐ ܠܫܢܐ ܐܬܘܪܝܐ ܐܬܘܬܐ ܐܠܦ ܒܝܬ ܘܩܪܝܢܐ ܘܟܬܒܬܐ؟ ܠܐ، ܩܕܡ ܥܕܢܐ ܠܐ ܝܘܚ ܗܘܐ ܩܪܝܐ. ܐܝܢܐ ܐܝ ܗܘܐ ܩܕܡ ܥܕܢܐ. ܢܣܝܢܘܟܘܢ ܩܕܡܝܐ ܕܠܫܢܐ ܐܬܘܪܝܐ ܐܝܡܢ ܕܫܘܪܐ ܠܘܟܘܢ ܓܘ ܕܐܗܐ ܡܕܪܫܬܐ ܐܬܘܪܝܬܐ؟ ܐܗܐ ܝܗܘܐ ܢܣܝܢܐ ܩܕܡܝܐ، ܝܠܦ ܠܢ ܐܠܗ ܒܝܕ ܚܕܟܡܐ ܡܢܕܝܢ̈ܐ ܩܪܚ ܗܘܐ ܠܗܘܢ ܩܐ ܬܪܬܝ ܫܢ̈ܐ ܐܚܟܝ. ܒܚܪܬܐ ܐܝܡܢ ܕܫܒܝܩ ܠܝ ܠܕܐܗܐ ܡܕܪܫܬܐ، ܚܫ ܠܝ ܠܡܕܪܫܬܐ ܡܨܥܝܬܐ ܘܚܪܬܐ ܥܠܝܬܐ، ܘܫܘܪܐ ܠܝ ܒܟܬܒܐ ܡܘܫܚܬ̈ܐ ܒܠܫܢܐ ܐܬܘܪܝܐ، ܚܙܝܐ ܠܝ ܐܢܢܩܝܬܐ ܕܐܗܐ ܠܫܢܐ ܓܪܓ ܕܥܪܢ ܐܠܗ ܝܠܦܢ ܠܗ ܒܓܡܝܪܘܬܐ. ܘܗܕܟܐ ܗܘܐ ܠܗ ܕܥܪܝ ܥܠ ܓܢܝ، ܝܥܢܝ ܬܟܪܢ ܗܘܐ ܙܩܦܐ، ܬܟܪܢ ܗܘܐ ܙܠܡܐ، ܙܘܥܐ ܐܬܘܬ̈ܐ ܘܐܢܝ ܡܢܕܝܢ̈ܐ، ܩܡ ܠܝ ܒܓܢܝ ܒܩܪܝܐ ܒܩܪܝܐ ܘܝܠܦ ܠܝ ܠܫܢܐ ܨܦܝܝ. ܪܒܐ ܨܦܝܝ. ܘܓܘ ܡܚܕܘܡ ܦܪܡܐ ܓܘ ܡܕܪܫܬܐ ܡܨܥܝܬܐ ܘܓܘ ܡܕܪܫܬܐ ܬܪܝܢܝܬܐ ܝܢ ܥܠܝܬܐ ܕܒܩܪܝܬܘܢ، ܠܝܬ ܗܘܐ ܩܪܝܢܐ ܕܠܫܢܐ ܐܬܘܪܝܐ ܓܘ ܕܐܢܝ ܡܕܪܫܝܬ̈ܐ؟ ܡܚܕܘܡ ܦܪܡܐ. ܠܐ، ܐܢܐ ܡܕܪܫܝܬ̈ܐ ܕܫܘܠܛܢ̈ܐ ܗܘܐ، ܠܐ ܝܗܘܐ ܕܐܬܘܪ̈ܝܐ. ܝܥܢܝ ܩܪܚ ܗܘܐ ܓܘܗ ܐܝܟ ܟܠ ܡܕܪܫܝܬ̈ܐ ܐܚܪ̈ܢܐ. ܘܓܘ ܕܗܝ ܥܕܢܐ ܠܐ ܩܪܐ ܠܘܟܘܢ ܠܫܢܐ ܓܘ ܥܘܡܪܐ ܝܢ ܚܕ ܕܘܟܬܐ ܐܚܪܬܐ، ܠܒܕܪ ܡܢ ܡܕܪܫܬܐ ܪܘܫܡܝܬܐ، ܡܢ ܡܕܪܫܬܐ ܕܚܘܟܡܐ؟ ܒܫܪܝܪܘܬܐ ܐܢܐ ܝܬܢܐܝܬ ܡܘܠܦܐ ܝܘܢ ܓܢܝ. ܝܥܢܝ ܠܐ ܝܘܢ ܚܝܫܐ ܥܘܡܪܐ ܩܕ ܝܠܦܢ، ܝܬܢܐܝܬ ܓܢܝ ܩܐ ܓܢܝ ܝܠܝܦܐ ܝܘܢ ܘܩܪܝܐ ܝܘܢ ܐܗܐ ܠܫܢܐ. ܒܣܡܐ ܓܢܘܟܘܢ. ܘܓܘ ܕܐܗܐ ܥܕܢܐ ܐܝܬ ܗܘܐ ܟܬܒ̈ܐ ܡܝܬܪܢ̈ܐ ܩܕ ܡܨܝܬܘܢ ܗܘܐ ܩܕ ܗܘܐ ܠܘܟܘܢ ܐܝ ܡܨܝܬܐ ܩܕ ܬܡܡܘܬܘܢ ܡܓܡܪܘܬܘܢ ܠܫܢܘܟܘܢ ܓܘ ܕܗܝ ܥܕܢܐ ܘܕܐܘܐ ܫܘܦܐ؟ ܕܠܐ ܦܘܫܟܐ ܗܐ، ܐܝܬ ܗܘܐ ܚܕܟܡܐ ܟܬܒ̈ܐ ܦܪܝܣܐ ܒܠܫܢܐ ܐܬܘܪܝܐ ܝܢ ܐܫܘܪܝܐ، ܩܐ ܛܘܦܣܐ ܬܫܥܝܬܐ ܕܒܝܬ ܢܗܪܝܢ ܕܐܝܫܥܝܐ ܫܡܫܐ ܕܘܝܕ، ܘܬܫܥܝܬܐ ܕܐܬܘܪ ܡܢܫܐ ܐܡܝܪܐ، ܘܐܝܬ ܗܘܐ ܟܬܒ̈ܐ ܕܡܠܦܬܐ ܕܠܫܢܐ ܒܓܢܗ، ܕܝܗܘܐ ܦܪܝܣܐ ܕܫܡܫܐ ܓܝܘܪܓܝܣ ܒܢܝܡܝܢ ܕܫܝܬܐ، ܘܐܢܝ ܟܬܒ̈ܐ ܫܩܠܚ ܗܘܐ ܠܗܘܢ، ܐܝܬ ܗܘܐ ܚܕܟܡܐ ܗܩܝܬ̈ܐ ܩܐ ܛܘܦܣܐ ܦܪ̈ܣܝܬܐ ܕܡܝܫܐܝܠ ܥܝܣܐ ܠܙܪ، ܘܐܝܬ ܗܘܐ ܟܬܒ̈ܐ ܕܡܘܫܚܬ̈ܐ ܕܟܬܒ̈ܐ ܐܚܪ̈ܢܐ ܒܠܫܢܐ ܐܬܘܪܝܐ، ܩܐ ܛܘܦܣܐ ܟܬܒܝܬ̈ܐ ܕܦܪܣܐ ܗܘܐ ܡܓܠܬܐ ܕܡܘܪܕܢܐ ܐܬܘܪܝܐ ܡܢ ܫܘܬܦܘܬܐ ܡܪܕܘܬܢܝܬܐ ܐܬܘܪܝܐ ܓܘ ܒܓܕܕ، ܩܪܚ ܗܘܐ ܡܠܘܐܐ ܒܠܫܢܐ ܐܬܘܪܝܐ ܘܦܪ̈ܣܝܬܐ ܕܟܬܒ̈ܐ ܕܝܗܘܐ ܦܪܝܣܐ ܓܘ ܕܐܗܐ ܡܓܠܬܐ. ܪܒܐ ܨܦܝܝ. ܡܘܕܟܪܘܟܘܢ ܡܓܠܬܐ ܕܝܗܘܐ ܦܝܫܐ ܛܒܥܬܐ ܓܘ ܥܝܪܩ، ܓܘ ܒܓܕܕ، ܚܕܘܡ ܦܪܡܐ. ܒܣ ܐܢܝ ܟܬܒ̈ܐ ܐܚܪ̈ܢܐ ܚܕܟܡܐ ܡܢܝܗܝ ܝܗܘܐ ܟܬܒ̈ܐ ܡܢ ܐܝܪܢ. ܕܐܟܝ ܡܛܝܢܐ ܠܐܝܕܘܟܘܢ ܒܣܢܝܘܬܐ؟ ܐܝܬ ܗܘܐ ܟܬܒ̈ܐ ܩܐ ܙܒܢܐ ܒܗܘ ܙܒܢܐ ܓܘ ܡܕܝܢܬܐ ܕܟܪܟܘܟ؟ ܒܫܪܝܪܘܬܐ ܒܒܝ ܐܝܬ ܗܘܐ ܠܗ ܒܘܣܡܐ ܘܣܒܘܢܝ ܒܕܐܗܐ ܠܫܢܐ، ܐܢܝ ܩܢܝܐ ܝܗܘܐ، ܐܝܢܐ ܡܐܝܟܐ ܝܢܐ ܩܢܝܐ ܠܐ ܝܘܢ ܒܝܕܥܝܐ. ܪܒܐ ܨܦܝܝ. ܝܥܢܝ ܐܝܬ ܗܘܐ ܓܘ ܒܝܬܐ ܐܢܝ ܟܬܒ̈ܐ ܩܕ، ܐܝܬ ܗܘܐ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܬ ܗܘܐ ܠܢ ܟܬܒܐ، ܒܒܝ ܐܝܬ ܗܘܐ ܠܗ ܟܬܒܐ ܫܢܬܐ ܟܬܝܒܐ ܫܢܬܐ 801 ܡܢܕܝ ܒܬܪ ܡܫܝܚܐ. ܐܗܐ ܓܠܕܐ ܕܝܗ ܝܗܘܐ، ܝܥܢܝ ܦܬܐ ܕܝܗ ܝܗܘܐ ܡܢ ܩܝܣܐ. ܐܗܐ ܣܒܝ ܫܩܝܠܐ ܗܘܐ ܡܢ ܚܕܟܡܐ ܝܙܝܕܝ̈ܐ ܕܨܢܝ̈ܐ. ܚܘܡܝܐ ܗܘܐ، ܝܗܘܐ ܟܬܒܐ ܒܠܫܢܐ ܐܬܘܪܝܐ ܟܬܝܒܐ ܒܩܝܣܐ ܙܠܐ، ܕܚܕ ܫܡܫܐ، ܠܐ ܝܘܢ ܒܬܟܪܐ ܫܡܗ، ܡܢ ܬܚܘܡܐ. ܟܬܝܒܐ ܐܗܐ ܟܬܒܐ ܝܗܘܐ ܦܬܚܬܐ ܕܦܠܐ. ܝܥܢܝ، ܓܒܬ ܠܘܟ ܕܐܗܐ ܐܬܘܬܐ ܘܦܬܚܝ ܡܘܕܝ ܝܠܗ ܗܡܙܘܡܐ ܒܘܬ ܕܗܝ ܐܬܘܬܐ. ܪܒܐ ܨܦܝܝ. ܘܡܘܕܝ ܝܗܘܐ ܥܠܬܐ ܩܡ ܗܘܐ ܠܘܟܘܢ ܐܗܐ ܚܘܒܐ ܩܐ ܠܫܢܐ ܐܬܘܪܝܐ؟ ܪܥܫܬܐ ܐܘܡܬܢܝܬܐ ܓܘ ܡܕܪܫܬܐ ܐܬܘܪܝܬܐ ܓܘ ܟܪܟܘܟ ܩܡ ܡܠܦܝ ܠܢ، ܝܥܢܝ ܠܐ ܝܗܘܐ ܐܚܟܝ ܡܩܪܝܬܐ ܠܫܢܐ. ܗܡܙܡܝ ܗܘܘ ܠܢ ܡܢܕܝܢ̈ܐ ܒܘܬ ܐܬܘܪ، ܒܘܬ ܐܘܡܬܐ، ܒܘܬ ܬܫܥܝܬܐ، ܘܡܠܦܝ ܗܘܘ ܠܢ ܙܡܪ̈ܝܬܐ. ܐܢܐ ܙܡܪ̈ܝܬܐ ܡܘܩܘܝ ܠܗܘܢ ܓܘܢ ܪܘܚܐ، ܡܘܒܪܝ ܠܗܘܢ ܚܕܐ ܪܘܚܐ ܚܕܬܐ ܕܚܙܚ ܐܝܟ ܚܕܐ ܐܘܡܬܐ ܕܐܟܝ ܝܘܚ ܒܚܝܐ. ܡܢ ܕܗܝ ܦܬܐ ܐܚܪܬܐ، ܚܒܛܢ ܓܘ ܒܢܝ̈ ܐܘܡܬܢ، ܐܝܬ ܗܘܐ ܠܢ ܫܘܬܦܘܝܬ̈ܐ، ܩܐ ܛܘܦܣܐ، ܫܘܬܦܘܬܐ ܬܠܝܬܝܬܐ، ܝܢ ܒܝܬ ܣܡܟܐ ܬܠܝܬܝܐ ܓܘ ܟܪܟܘܟ. ܐܝܬ ܗܘܐ ܠܢ ܫܘܬܦܘܬܐ ܡܪܕܘܬܢܝܬܐ ܓܘ ܒܓܕܕ. ܐܝܬ ܗܘܐ ܠܢ ܫܘܬܦܘܝܬ̈ܐ ܘܒܝܬ ܣܡܟܐ ܦܪ̈ܝܫܐ ܦܪ̈ܝܫܐ ܓܘ ܚܒܛܢ، ܘܒܚܙܝܐ ܝܘܚ ܐܗܐ ܡܛܘܪܢܘܬܐ ܕܒܗܘܝܐ ܝܠܗ ܓܘ ܕܘܢܝܐ، ܐܢܝ ܟܘܬܫ̈ܐ ܕܐܡܘܬ̈ܐ ܦܪ̈ܝܫܐ ܦܪ̈ܝܫܐ ܩܐ ܒܘܬ ܚܐܪܘܬܐ، ܘܩܡܘܕܝ ܐܚܢܢ ܠܐ. ܐܗܐ ܡܘܕܝ ܝܠܗ؟ ܒܣ ܐܗܐ ܡܢܕܝ، ܐܗܐ ܥܒܕܐ ܕܐܢܝ ܡܠܦܢ̈ܐ ܘܐܢܝ ܝܠܘܦ̈ܐ ܓܘ ܕܐܗܐ ܡܕܪܫܬܐ ܕܥܒܕܝ ܗܘܘ ܐܢܝ ܪܥܫܬܐ ܐܘܡܬܢܝܬܐ، ܠܐ ܗܘܐ ܡܙܕܝܢܬܐ ܡܢ ܓܒܐ ܕܫܘܠܛܢܐ ܥܝܪܩܝܐ ܩܕ، ܗܡܫܐ ܫܘܠܛܢܐ ܥܝܪܩܝܐ ܘܫܘܠܛܢܐ ܕܣܘܪܝܐ ܡܓܘܪܒܐ ܝܢܐ ܕܡܦܫܪܝ ܠܟܠ ܐܡܘ̈ܬܐ ܕܒܚܝܐ ܝܢܐ ܬܡܐ ܓܘ ܕܐܗܐ ܛܘܗܡܐ ܥܪܒܝܐ، ܩܐ ܫܝܦܬܐ ܕܐܝܬܘܬܐ ܕܐܡܘ̈ܬܐ ܐܚܪ̈ܢܐ ܘܦܪܝܫܐܝܬ ܐܝܬܘܬܐ ܐܬܘܪܝܬܐ. ܐܗܐ ܝܠܗ ܚܕ ܫܪܪܐ، ܐܝܢܐ ܓܘ ܡܕܝܢܬܐ ܕܟܪܟܘܟ ܐܢܝ ܪܒܝ ܐܝܡܢ ܗܡܙܡܝ ܗܘܘ ܒܘܬ ܐܘܡܬܐ ܗܡܙܡܝ ܗܘܘ، ܝܥܢܝ، ܣܦܬܢܐܝܬ. ܝܥܢܝ ܠܐ ܝܗܘܐ ܚܕ ܡܢܕܝ ܟܬܝܒܐ، ܐܚܟܝ ܡܩܪܝܬܐ ܚܕ ܟܬܒܐ ܝܗܘܐ. ܐܝܢܐ ܗܡܙܡܝ ܗܘܘ ܠܗ، ܘܐܢܝ ܙܡܪ̈ܝܬܐ ܝܗܘܘ ܙܡܪ̈ܝܬܐ ܐܘܡܬܢܝ̈ܐ ܒܝܬ ܐܬܘܪ، ܠܐ ܝܗܘܐ ܡܚܝܬܐ ܕܪܩܘܒܠ ܗܝܟ ܚܕ ܫܘܠܛܢܐ. ܘܡܢܕܝ ܐܚܪܢܐ، ܒܢܝ̈ ܟܪܟܘܟ ܝܗܘܘ ܚܕܟܡܐ ܐܬܘܪ̈ܝܐ ܫܪܝܪ̈ܐ ܐܘܡܬܢܝ̈ܐ، ܪܒܐ ܩܘܪܒܐ ܠܥܘܕܠܐ، ܡܚܒܢ̈ܐ ܕܥܘܕܠܐ، ܠܝܬ ܗܘܐ ܠܗܘܢ ܝܥܢܝ ܐܗܐ ܚܕ ܡܚܐ ܚܢܓܪ ܓܘ ܚܕ ܙܕܘܥܐ ܐܚܪܢܐ ܐܝܟ ܬܢܚ ܠܗ، ܝܢ ܒܣܘܪܝܬ ܓܠܘܐ، ܝܥܢܝ خنجر. ܐܢܝ ܡܢܕܝܢ̈ܐ ܠܝܬ ܗܘܐ ܠܢ ܐܚܢܢ ܓܘ ܟܪܟܘܟ. ܪܒܐ ܨܦܝܝ، ܫܡܝܥ ܝܘܢ ܪܒܐ ܒܘܬ ܐܬܘܪ̈ܝܐ ܕܟܪܟܘܟ، ܘܐܝܬ ܠܝ ܪܒܐ ܐܝܩܪܐ ܩܐ ܟܠ ܐܬܘܪ̈ܝܐ ܕܬܒܝܠ ܘܩܐ ܐܬܘܪ̈ܝܐ ܕܟܪܟܘܟ. ܗܘܝܬܘܢ ܒܣܝܡ̈ܐ. ܘܡܪܕܘܬܐ ܓܘ ܒܝܬܐ، ܕܐܟܝ ܪܓܫ ܠܘܟܘܢ؟ ܦܐܝܐ ܗܘܝܪܐ ܩܐܠܘܟܘܢ ܩܐ ܡܙܝܕܐ ܐܗܐ ܚܘܒܘܟܘܢ ܩܐ ܠܫܢܐ، ܩܐ ܐܘܡܬܐ، ܩܐ ܐܢܝ ܟܬܒ̈ܐ ܕܝܗܘܐ ܓܘ ܒܝܬܐ ܘܩܕ ܡܨܐ ܠܘܟܘܢ ܬܡܡܘܬܘܢ ܩܪܝܢܘܟܘܢ ܓܘܗ؟ ܗܐ، ܝܥܢܝ ܐܚܢܢ ܒܝܕܥܝܐ ܝܘܚ ܐܝܡܢ ܕܐܪܚܐ ܐܬܝ ܗܘܐ ܟܣܠܢ ܓܘ ܒܝܬܐ، ܠܘܕ ܒܒܝ ܝܬܒܝ ܗܘܐ ܗܡܙܡܝ ܗܘܐ، ܫܡܥܢ ܗܘܐ ܚܕܟܡܐ ܚܒܪ̈ܢܐ ܒܘܬ ܐܬܘܪ، ܒܘܬ ܠܫܢܐ، ܘܣܒܝ ܚܕܟܡܐ ܓܗ̈ܐ ܟܬܒ ܗܘܐ ܚܕܟܡܐ ܡܢܕܝܢ̈ܐ، ܝܥܢܝ ܓܫܩܢ ܗܘܐ ܕܐܟܝ ܐܘܪܚܐ ܕܟܬܒܬܐ ܕܝܠܗ ܒܟܬܒܐ ܗܘ ܣܪܛܐ ܫܦܝܪܐ ܕܟܬܒ ܗܘܐ ܠܗ، ܪܒܐ، ܝܥܢܝ ܗܕܟܐ، ܝܥܢܝ ܡܢ ܬܟܠܐ ܕܐܢܐ ܝܠܦܢ ܗܘܐ ܗܕܟܐ. ܘܐܗܐ، ܝܥܢܝ ܗܠܒܬ ܒܝܬܘܬܐ ܐܝܟ ܕܒܝܕܥܝܐ ܝܘܚ ܝܠܗ ܡܕܪܫܬܐ ܩܕܡܝܬܐ. ܝܥܢܝ ܡܕܪܫܬܝ ܩܕܡܝܬܐ، طبعا ܗܠܒܬ ܒܝܬܘܬܐ ܗܘܝܬܐ ܝܠܗ ܡܢ ܝܡܝ، ܐܡܝܪܬܐ ܝܠܗ ܓܪܒܝܬܘܢ ܠܐ ܬܠܩܝܬܘܢ ܓܘ ܕܐܗܐ ܕܘܢܝܐ، ܗܡܫܐ ܡܫܟܚܝܬܘܢ ܠܓܢܘܟܘܢ. ܘܗܕܟ ܙܐ ܒܒܝ ܘܚܘܛܐ ܪܒܐ ܐܘܡܬܢܝܬܐ ܐܝܬ ܗܘܐ ܓܘ ܡܕܝܢܬܐ ܕܟܪܟܘܟ ܡܢ ܒܬܪ ܥܒܪܢ ܓܘ ܕܐܢܝ ܫܢ̈ܐ ܕܥܠܝܡܘܬܐ، ܩܐ ܛܘܦܣܐ ܐܝܬ ܗܘܐ ܠܢ ܚܒܪ̈ܘܬܐ ܐܘܡܬܢܝ̈ܐ، ܐܝܬ ܗܘܐ ܠܢ ܘܝܠܣܢ ܕܕܝܫܘ، ܐܝܬ ܗܘܐ ܠܢ ܪܒܝ ܓܘܠܝܬ ܦܛܪܘܣ، ܐܝܬ ܗܘܐ ܠܢ ܣܗܕܐ ܝܘܣܦ ܬܐܘܡܐ ܙܝܒܪܝ، ܡܝܩܪܐ ܝܘܢܕܡ ܟܢܐ، ܐܝܬ ܗܘܐ ܠܢ ܚܕ ܪܒܝ ܓܘܠܝܬ ܢܟܘܐ ܠܗ، ܐܝܬ ܗܘܐ ܠܢ ܣܗܕܐ ܬܐܘܡܐ ܙܝܒܪܝ، ܒܒܐ ܕܣܗܕܐ ܝܘܣܦ، ܘܠܐ ܝܢܐ ܒܐܬܝܐ ܫܡܢ̈ܐ ܐܚܪ̈ܢܐ، ܐܝܬ ܗܘܐ ܠܢ ܚܕܟܡܐ ܟܬܒ̈ܐ ܕܫܥܪ̈ܐ ܚܘܛܚ ܗܘܐ ܥܡ ܐܘܕܠܐ، ܟܐ ܩܪܚ ܗܘܐ ܡܘܫܚܬ̈ܐ ܐܘܡܬܢܝ̈ܐ ܩܐ ܐܘܕܠܐ، ܝܢ ܡܘܫܚܬ̈ܐ ܕܚܘܒܐ ܩܐ ܐܘܕܠܐ. ܐܗܐ ܡܘܥܒܕ ܠܗ ܪܘܚܐ ܕܣܦܪܝܘܬܐ ܒܘܫ ܓܡܪܐ ܓܘܢ، ܒܘܫ ܗܘܚ، ܝܥܢܝ ܡܚܒܚ ܠܗ ܠܫܢܐ. ܘܐܝܬ ܗܘܐ ܚܕ ܡܢܕܝ ܐܚܪܢܐ ܕܫܒܝܩ ܠܗ ܩܕ ܐܚܢܢ ܗܘܝ ܠܢ ܐܗܐ، ܬܢܝܢܐ، ܝܥܢܝ، ܚܘܒܐ ܚܝܠܢܐ ܩܐ ܕܐܗܐ ܠܫܢܐ، ܝܗܘܐ ܕܫܘܠܛܢܐ ܥܝܪܩܝܐ ܟܠܘܫܐ ܝܗܘܐ ܘܡܚܦܘܛܐ ܝܗܘܐ ܩܕ ܬܠܩ ܠܗ ܬܫܥܝܬܢ، ܬܠܩ ܠܗ ܠܫܢܢ، ܐܝܬܐ ܐܚܢܢ ܥܒܪܢ ܓܘ ܚܕ ܕܘܠܩܒܐ، challenge، تحدي، ܡܢܗ، ܩܡ ܠܢ ܒܝܠܦܐ ܠܫܢܢ ܒܘܫ ܙܘܕܐ، ܒܣܝܪܐ ܒܐܘܡܬܢܝܘܬܢ ܒܘܫ ܙܘܕܐ، ܡܚܘܒܐ ܒܢܝ̈ ܐܘܡܬܢ ܘܦܪܣܐ ܬܫܥܝܬܢ ܘܒܚܒܛܐ ܓܘ ܥܒܕܘܝܬ̈ܐ ܐܘܡܬܢܝ̈ܐ. ܒܣܡܐ ܓܢܘܟܘܢ. ܚܘܒܐ ܩܐ ܐܘܡܬܐ ܘܚܘܒܐ ܩܐ ܠܫܢܐ ܝܠܗ ܚܕ ܡܢܕܝ، ܘܡܘܗܒܬܐ ܐܘܡܢܝܬܐ ܝܠܗ ܚܕ ܡܢܕܝ ܐܚܪܢܐ. ܘܐܚܬܘܢ ܐܝܟ ܚܕ ܡܚܘܪܐ، ܟܕ ܥܒܝܪܘܬܘܢ ܓܘ ܥܘܡܩܐ ܕܠܫܢܐ، ܣܒܒ ܣܢܝܩܘܬܘܢ ܠܐܗܐ ܠܫܢܐ ܩܐ ܕܡܦܠܚܘܬܘܢ ܠܗ ܩܐ ܟܬܒܘܬܘܢ ܡܘܫܚܬ̈ܐ ܣܩܝܠ̈ܐ، ܘܐܗܐ ܣܪܛܐ ܝܠܗ ܐܦ ܥܡ ܕܗܝ ܡܘܗܒܬܐ. ܐܝܡܢ ܪܓܫ ܠܘܟܘܢ ܩܕ ܐܝܬ ܗܘܐ ܠܘܟܘܢ ܡܘܗܒܬܐ ܡܫܘܚܬܢܝܬܐ، ܡܘܗܒܬܐ ܟܬܒܬܐ ܕܡܘܫܚܬ̈ܐ؟ ܟܡܐ ܫܢ̈ܐ ܝܬܘܢ ܗܘܐ ܓܘ، ܡܪܘ ܓܘ ܙܒܢܐ ܕܥܠܝܡܘܬܐ، ܒܣ ܐܝܡܢ ܥܕܢܐ؟ ܕܐܢܐ ܐܢ ܗܘܐ ܩܘܪܒܐ ܠ16 ܫܢ̈ܐ. ܒܝܕܥܝܐ ܐܚܢܢ ܓܘ ܥܝܪܩ ܒܩܝܛܐ ܕܡܟܚ ܗܘܐ ܠܓܪ̈ܘܬܐ. ܐܝܓܗ ܕܗܝ ܫܡܝܐ ܨܦܝܬܐ ܘܐܢ ܟܘܟܒ̈ܐ ܝܠܗ ܓܓܢܐ، ܘܐܢܐ ܗܕܟܐ ܕܡܝܟܢ ܗܘܐ ܥܠ ܚܨܝ ܓܫܘܩܐ ܠܟܘܟܒ̈ܐ ܘܫܡܝܐ، ܚܕܟܡܐ ܚܒܪ̈ܢܐ ܦܠܛ ܠܗܘܢ ܡܢܝ ܠܐܟܐ ܘܬܡܐ. ܠܐ ܝܘܢ ܗܘܐ ܒܝܕܥܝܐ ܡܘܕܝ ܝܗܘܘ ܐܢܝ ܚܒܪ̈ܢܐ ܘܩܡܘܕܝ ܐܬܐ ܠܗܘܢ. ܐܝܡܢ ܐܢܝ ܚܒܪ̈ܢܐ ܦܠܛ ܠܗܘܢ، ܩܡ ܠܝ ܝܘܡܐ ܬܪܝ ܒܬܟܪܐ ܡܘܕܝ ܝܠܗ الرعياني. ܩܡ ܠܝ ܒܟܬܒܐ ܘܡܢ ܬܡܐ ܗܘܐ ܠܗ ܫܪܝܬܐ ܕܟܬܒܬܐ، ܘܒܐܚܪܬܐ ܐܚܪܢܐ ܩܪܐ ܠܝ ܘܝܠܦ ܠܝ ܣܦܪܝܘܬܐ ܐܬܘܪܝܬܐ ܘܣܦܪܝܘܬܐ ܬܒܝܠܝܬܐ، ܣܦܪܝܘܬܐ ܥܪܒܝܬܐ، ܟܠܢܐܝܬ، ܝܥܢܝ، ܡܢ ܣܒܒ ܚܕ ܡܚܘܪܐ ܐܝܡܢ ܟܬܒ ܓܪܓ ܗܘܐ ܠܗ ܚܕ ܡܪܕܘܬܐ ܦܪܝܫܬܐ ܘܝܘܠܦܢܐ ܦܪܝܫܐ ܓܘ ܟܠܝܗܝ ܓܓܠ̈ܐ، ܠܐ ܐܚܟܝ ܚܕ ܓܓܠܐ. ܐܝܢܐ ܒܥܝܢ ܡܕܟܪܢܘܟܘܢ ܐܗܐ ܩܡܘ ܦܩܝܠܗ ܓܘܝ، ܐܝܡܢ ܕܡܕܟܪܝ ܩܬܘܟܘܢ ܓܘ ܡܕܪܫܬܐ ܐܬܘܪܝܬܐ ܓܘ ܟܪܟܘܟ ܝܘܚ ܗܘܐ، ܥܒܕ ܠܗܘܢ ܚܕܐ ܡܫܬܘܬܐ ܕܦܪܩܬܐ ܕܡܕܪܫܬܐ. ܒܥܕܢܗ، ܩܘܪܒܐ ܠܐܢܘ 11 ܫܢ̈ܐ ܗܕܟܐ ܡܢܕܝ. ܦܪܩܬܐ ܕܡܕܪܫܬܐ ܫܪܘܝܬܐ ܢܝܫܘܟܘܢ. ܫܪܘܝܬܐ، ܗܐ، ܫܪܘܝܬܐ. ܛܠܒ ܠܗܘܢ ܡܢܝ ܩܕ ܩܪܢ ܚܕܐ ܡܫܘܚܬܐ. ܗܝ ܡܫܘܚܬܐ ܗܠܒܬ ܒܠܫܢܐ ܥܪܒܝܐ، ܡܢ ܣܒܒ ܒܬ ܐܬܝ ܗܘܘ ܐܢܫ̈ܐ ܡܢ ܫܘܠܛܢܐ ܩܕ ܠܕܐܗܐ ܡܫܬܘܬܐ ܟܝܕܐ ܗܘܐ، ܣܝܥܬܐ ܕܡܕܪܫܬܐ ܟܝܕܐ ܗܘܐ. ܐܝܬ ܗܘܐ ܠܢ ܚܕ ܪܒܝ ܫܡܗ ܓܠܝܠ. ܐܡܝܪܗ ܩܬܝ ܬܐ ܐܢܬ ܩܪܬ ܐܗܐ ܫܥܪܐ. ܫܥܪܐ ܐܝܟ ܕܒܬܟܪܐ ܝܘܢ ܗܠ ܐܕܝܘܡ ܝܗܘܐ ܫܡܗ أنا العالي، أنا العالي. ܡܥܢܝܐ ܐܢܐ ܝܘܢ ܥܠܝܐ. ܘܐܝ ܒܩܢܝܐ ܕܓܢܘܟܘܢ ܐܗܐ ܡܫܘܚܬܐ؟ ܠܐ، ܠܐ. ܐܝ ܐܝܬ ܗܘܐ ܗܠ ܫܥܪܐ، ܠܐ ܝܘܢ ܒܬܟܪܐ ܡܘܕܝ ܡܚܘܪܐ ܝܗܘܐ ܟܬܝܒܗ. أنا العالي، أنا العالي وسحري في العلالي. ܗܕܟܐ ܒܚܫܒܢ ܗܕܟܐ ܡܢܕܝ ܝܗܘܐ. ܟܠ ܕܐܟܝ ܕܗܘܝܐ، ܗܘ ܫܥܪܐ ܩܡ ܝܠܦܢܗ، ܐܝܡܢ ܥܕܢܐ ܕܡܫܬܘܬܐ ܕܢܘܦܩܐ، ܩܡ ܩܪܝ ܠܝ، ܐܬܐ ܠܗ ܓܪܝ ܩܕ ܩܪܢ ܐܗܐ ܫܥܪܐ. ܐܗܐ ܫܥܪܐ ܩܡ ܩܪܢܗ ܒܚܕ ܩܠܐ ܪܒܐ ܚܝܠܢܐ ܘܚܕܟܡܐ ܙܘܥ̈ܐ ܗܘܐ ܥܒܕܐ ܡܢܗ، ܝܥܢܝ ܡܓܘܫܬܐ ܕܐܝܕܬ̈ܐ ܘܦܪܨܘܦܝ ܫܚܠܘܦܐ. ܚܪܬܐ ܨܦܝ ܚܝܠܢܐ ܡܚܝ ܠܗܘܢ. ܡܢܕܪܫ ܛܠܝܒܐ ܗܘܐ ܠܗܘܢ. ܐܗܐ، ܬܢܝܐ ܠܗ. ܫܡܥܝ. ܚܕܐ ܓܗܐ ܐܚܪܬܐ ܛܠܒ ܠܗܘܢ ܩܕ ܩܪܢܗ ܚܕܐ ܓܗܐ ܐܚܪܬܐ، ܘܩܡ ܩܪܢܗ ܒܚܕ، ܐܝܐ، ܒܘܫ ܚܝܠܢܐ ܡܢ ܩܕܡܬܐ، ܨܦܝ ܗܘܐ ܠܗܘܢ. ممكن ܡܬܗܘܝܢܬܐ ܝܠܗ ܕܐܗܐ ܡܢܕܝ ܕܩܪܝܬܐ ܕܐܗܐ ܫܥܪܐ ܦܝܫܠܗ ܩܒܝܐ ܓܘܝ، ܛܘܫܝܐ ܓܘܝ، ܗܠ ܥܕܢܐ ܕܐܬܐ ܠܗ ܗܝ ܓܫܩܬܐ ܠܟܘܟܒ̈ܐ ܘܫܡܝܐ ܨܦܝܬܐ، ܫܡܝܐ ܕܟܪܟܘܟ. ܡܢ ܕܗܘܝܢܬܐ ܝܠܗ. ܡܚܠܬܐ. ܪܒܝ ܢܝܢܘܣ، ܓܘ ܒܝܬܘܝܬܐ ܕܝܘܟܘܢ ܠܐ ܐܡܪܘܟܘܢ ܟܡܐ ܝܠܘ ܒܢܬ̈ܐ ܐܝܬ ܗܘܐ، ܐܚܘܢܘ̈ܬܘܟܘܢ، ܚܬܘ̈ܬܘܟܘܢ ܘܫܒܘܩ ܡܢ ܕܝܘܟܘܢ، ܐܢܝ ܐܚܪ̈ܢܐ ܗܕܡ̈ܐ ܕܒܝܬܘܝܬܐ ܕܝܘܟܘܢ، ܐܝܬܠܗܘܢ ܐܗܐ talent ܕܟܬܒܬܐ ܕܡܘܫܚܬ̈ܐ؟ ܐܢܐ ܐܝܬܠܝ ܬܫܥܐ ܚܬܘ̈ܬܐ ܘܬܪܝ ܐܚܘܢܘ̈ܬܐ ܐܚܪ̈ܢܐ. ܐܚܘܢܝ ܐܚܪܢܐ، ܢܛܪܘܟܘܢ ܒܣܝܡܐ. ܐܚܘܢܝ ܐܚܪܢܐ ܝܠܗ ܫܡܗ ܗܘܪܡܙ. ܐܘܦ ܗܘ ܟܬܒܐ ܫܥܪ̈ܐ ܝܠܗ، ܘܦܪܝܣܐ ܝܠܗ ܐܘܦ ܗܘ ܕܒܩܐ ܨܡܝܕܐ، ܐܢܝ CDs. ܐܘܦ ܗܘ ܟܬܒ ܪܒܐ ܚܝܠܢܐ ܡܘܫܚܬ̈ܐ ܐܘܡܬܢܝ̈ܐ، ܡܘܫܚܬ̈ܐ ܕܚܘܒܐ، ܘܟܬܝܒܐ ܝܠܗ ܪܒܐ ܙܡܪ̈ܝܬܐ ܐܘܦ ܗܘ. ܐܚܢܢ ܐܚܟܝ ܬܪܝ ܓܘ ܒܝܬܘܬܐ ܐܝܬܠܢ، ܝܥܢܝ، ܚܘܒܐ ܕܟܬܒܬܐ. ܚܘܒܐ ܘܐܝܫܐ ܘܚܘܒܐ. ܐܚܘܢܘܟ ܩܕ ܠܐܟܐ ܝܠܗ ܓܘ ܫܝܟܓܘ. ܓܘ ܫܝܟܓܘ. ܘܐܢܝ ܐܚܪ̈ܢܐ ܚܙܡܢܘܟܘܢ، ܐܘܦ ܐܢܝ ܟܠ ܟܣܠܘܟܘܢ؟ ܐܝܬܠܝ ܚܕܐ ܚܬܐ ܓܘ ܟܢܕܐ ܝܠܗ، ܚܕܐ ܚܬܐ ܓܘ ܟܠܝܦܘܪܢܝܐ، ܐܢܝ ܐܚܪ̈ܢܐ ܚܬܘ̈ܬܐ ܟܠܗ ܠܐܟܐ ܝܢܐ ܘܐܚܘܢܘ̈ܬܐ. ܡܢ ܒܬܪ ܕܦܪܩ ܠܘܟܘܢ ܡܕܪܫܬܘܟܘܢ ܥܠܝܬܐ ܝܢ ܬܪܝܢܝܬܐ ܝܢ ܡܘܕܝ ܕܐܡܪܚ ܠܗ، ܘܚܫ ܠܘܟܘܢ ܩܐ ܒܝܬ ܨܘܒܐ ܕܣܠܝܡܢܝܐ ܐܡܝܪܘܟܘܢ، ܠܐ؟ ܬܡܐ ܡܘܕܝ ܩܪܐ ܠܘܟܘܢ، ܡܘܕܝ ܦܥܘܐ ܩܪܐ ܠܘܟܘܢ ܬܡܐ؟ ܐܢܐ ܩܪܝ ܗܘܐ ܠܝ ܓܘ ܦܥܘܐ ܕܡܢܝܘܬܐ، mathematics، رياضيات. ܩܪܝ ܠܝ، ܗܘܐ ܠܝ ܬܡܐ ܬܠܬ ܫܢ̈ܐ، ܗܐ. ܐܝܡܢ ܕܗܘܐ ܠܗ، ܝܥܢܝ، ܩܐ ܫܢܬܐ ܐܚܪܝܬܐ ܩܕ ܐܙܠܚ ܗܘܐ، ܝܗܘܐ 79، ܐܝܡܢ ܕܐܬܐ ܠܗ صدام ܠܫܘܠܛܢܐ، ܠܚܘܟܡܐ، ܘܬܡܐ خميني ܐܬܐ ܠܗ ܘܠܐܟܐ صدام ܝܕܥ ܠܝ ܡܘܕܝ ܒܬ ܒܪܐ، ܐܡܝܪܝ ܩܐ ܪܒܐ ܡܢ ܚܒܪ̈ܘܬܝ ܕܝܗܘܐ ܓܘ ܒܝܬ ܨܘܒܐ، ܚܕ ܕܡܐ ܒܬ ܒܪܐ ܗܠ ܒܪܟܐ، ܘܓܪܒ ܦܠܛ ܡܢ ܕܐܗܐ ܐܬܪܐ، ܡܢ ܣܒܒ ܡܩܛܠܬܐ ܕܓܢܗ ܩܐ ܗܕܟܐ ܫܘܠܛܢܐ، ܩܐ ܬܪܝ ܫܝܕܢ̈ܐ، ܠܐ ܝܠܗ ܕܩܪܢܬܐ. ܝܥܢܝ ܠܝܬܠܢ ܐܚܢܢ ܚܕ ܫܘܠܛܢܐ ܕܓܢܢ، ܩܕ ܥܒܕܚ ܗܘܐ ܡܣܬܪܢܘܬܐ ܥܠܗ، ܦܠܫܚ ܩܐ ܚܕ ܫܘܠܛܢܐ ܕܠܝܬܠܢ ܠܗ ܗܩܘܝܬ̈ܐ، ܙܕܩ̈ܐ ܠܝܬܠܢ، ܠܐ ܝܢܐ ܒܚܫܒܘܢܢ ܐܢܫ̈ܐ ܒܢܝ̈ ܐܬܪܐ، ܘܐܢܝ مسألة.